ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ສະບາຍດີຍາມສາຍໆ ພີ່ນ້ອງ. ຕອນນີ້ຢູ່ບ້ານແມ່ເຖົ້າຄູ່ແຝດເນາະ ພາກັນມາມ້າງອັນເຮືອນລາວນີ້ແຫຼະ. ຕອນນີ້ຫາກໍມ້າງໄດ້ແຕ່ຫຼັງຄາ ຍັງແຕ່ໂຕເຮືອນບາດນີ້. ນີ້ເດ້ ສັງກະສີທີ່ເຂົາເຈົ້າມ້າງ ກະຫຼາຍຄົນພີ່ນ້ອງ ຍາດພີ່ນ້ອງ ແລ້ວກະໝູ່ຄູ່ລາວ ໝູ່ຄູ່ແມ່ເຖົ້າແຫຼະ ພີ່ນ້ອງເຮົາມາຊ່ອຍ ກັບຍາດພີ່ນ້ອງເຮົາໃນບ້ານໃນຖຽງ. ມື້ນີ້ໜ້າຊິແລ້ວຢູ່. ຕົວນັ້ນກໍອ້ອມ ຕົວຍົວຕໍ່ ງັດເອົາຂາຕໍ່ມັນແລ້ວ ມັນຕໍ່ນະ. ເຮືອນລາວໃຫຍ່ເຕີບພີ່ນ້ອງ ມັນບໍ່ແມ່ນເຮືອນໃຫຍ່ແບບບາດດຽວເດ້ ລາວກໍ່ເອົາໄປເລື້ອຍໆ ມັນໃຫຍ່ ເປັນເຮືອນຕໍ່. ຄັນເອົາອອກບໍ່ໄດ້ກໍພຸ້ນແຫຼະ ຂຶ້ນງັດຢູ່ເທິງ ເອົາລົງ ມັນຊິຍາກກວ່າເຮືອນອັນເຮັດແຜງດຽວ ອັນນີ້ມັນຕໍ່ກັນ ແລ້ວມັນຕອກຕະປູຫຼາຍດອກ ມັນງັດຍາກ. ມັນຫຼຸດແຕ່ຫົວເສົານີ້ ຍື່ນຄ້ອນປອນກໍໄປຕໍ່ຟາກກັບຫົວເສົາຕິ ກະແລ້ວໃຫຍ່ຫັ້ນນະ ຕົບໂລດ. ມັນຢາກອອກໃຫ້ມັນອອກນຳກັນ ມັນເບິດນະນວນ ໂຍນລົງມາມັນເບິດນະ. ເອີເດ້ ບໍ່ທັນໄດ້ຕີຊ້ຳ. ເອີ ເອີ ໂອ້ ມັນບໍ່ຮອດນະ ນັ້ນນະ. ເອົາລົງໄດ ຢ່າໄປໄວ້ໃນນັ້ນໄດ ເອົາລົງໄດ. ທັງຈອມມັນເດ້ ສາວບໍ່ທັນໄດ້ງັດ. ເອີ ມັນກໍເອົາລົງມາຈັບກ່ອນ. ຕ້ອງເອົາລົງພ້ອມກັນ. ເຕະຫຳຕົວເດ້ ເອີ ໄປເລີຍ ໄປເລີຍ ໄປໄທນະ ລະຄອນປອນຕ່ອຍຕ້ອງພຸ້ນ. ເອົາເດີ ມັນຊິອອກໝົດທັງຕົວນະ ເອົາມາ ເອົາລົງໝົດແຜງເລີຍບໍ່ ນັ້ນກໍເລ່ໆໆ ພໍຮຽນຄືຢູ່ເປັນນະ. ຫຼານເຄີຍສ່ຽວນີ້ເດ້ ຫຼານເຄີຍສ່ຽວ ໜັກແຮງ ຫຼານເຄີຍສ່ຽວ ເອີ ບໍ່ຖືກ. ດຽວລົງໝົດແຜງວ່າຊະ ບໍ່ແນ່ ແທງ ແທງ ນີ້ ເລີ່ມຮ້ອນແລ້ວນະ ແຂນນະ ເບິ່ງຄັກແລ້ວ ໄຟເອີຍ ຄັກບໍ່ຢາກຂຶ້ນແລ້ວ ເບິດແຮງແລ້ວ ລາວມ້າງແຕ່ເຊົ້າ. ພໍເດ້ ຄືນນີ້ເພິ່ນໄດ້ກິນກ້ອຍນົກຮອບເດິກ ເພິ່ນຈັດ ເອີ ອອກເບິດແຜງອີ່ຫຼີ ເບິດແຜງຢ່າມັນ ເບິດແຜງກະຊ່າງມັນ. ເອົາເຊືອກນະຜູກຍ້ອນເອົາ ເອີ ເດ້ເຊືອກອັນແກງຂຶ້ນນະ ເຊືອກອັນນັ້ນນະ. ຫຼັງໃຫຍ່ເຕີບເດີພີ່ນ້ອງ ເຮືອນເຮົາ ມາເບິ່ງຂ້າງພີ້. ຄືບໍ່ໃຫ້ອັນບ້ານອັນນັ້ນມາປາຕີ້ໃສ່ນີ້ ໂຍມໆໆໆ ຫຶ້ມ ຈັກ ເປີດເພງຂຶ້ນແລ້ວກະໂຍມໆ ເຈົ້າວ່າຫຶ້ມລົງວ່າຈັກພໍ່ເຖົ້າ. ແມ່ເຖົ້າ ແມ່ເຖົ້າລີລາວຢູ່ຜູ້ດຽວພີ່ນ້ອງ ຢູ່ພີ້ນະ ລາວບໍ່ໄດ້ນອນໃນເຮືອນນີ້ດອກ ລາວຢູ່ກວ້າງເຕີບເດ້ ເບິ່ງບ່ອນລາວຢູ່ທາງຫຼັງນີ້ນະ ລາວຢູ່ຜູ້ດຽວ ທາງເຮືອນກວ້າງເຕີບຢູ່ພີ່ນ້ອງ ເຫັນແຕ່ທາງໜ້າເຮົາແນມມາຢູ່ ຄືມັນແຄບເດ້ ທີ່ຈິງອັນເດີ່ນເຮືອນລາວກໍກວ້າງຢູ່ເດ້ ແຕ່ວ່າຄາເຮືອນສອງຫຼັງນີ້ກໍເລີຍວ່າຢາກຈະຄືວ່າມັນແຄບເນາະ ເລີຍມາ. ອັນນີ້ກໍເຮືອນແມ່ເຖົ້າວັນພີ່ນ້ອງ ເອື້ອຍແມ່ເຖົ້າແຫຼ້ຫັ້ນແຫຼະ ນ້ອງຄົນທີສອງບໍ ກັບແມ່ເຖົ້າລີ ແມ່ເຖົ້າລີນະເປັນເອື້ອຍໃຫຍ່ເນາະ. ແມ່ເຖົ້າວັນລາວມາແຕ່ພຸ້ນເດ້ພີ່ນ້ອງ ຕອນລາວມາກໍເຫິງໆ ລາວຈັ່ງມາ ລາວມາຫວ່າງປີສົງການປີແລ້ວປີກ່ອນນະເດ້ ທີ່ວ່າມາກິນຫຼິ້ນຢູ່ໃນເຮືອນອັນສະລອຍນະພີ່ນ້ອງ. ລາວບໍ່ໄດ້ມາເລີຍ ລາວຢູ່ນຳເມຍເລີຍ. ເຮືອນຫຼັງນັ້ນກໍເຮືອນແມ່ເຖົ້າແຫຼ້ ບໍ່ມີໃຜຢູ່ພີ່ນ້ອງບາດນີ້ ໃຜກໍຊິມ້າງອອກໄປຢູ່ນາເບິດເນາະ. ບໍ່ມີໃຜຢູ່ເລີຍ ເສົາຫຼັກລູກແມ່ເຖົ້າແຫຼ້ກໍບໍ່ໄດ້ຢູ່ ລົງເຮັດງານແລ້ວ. ເຮົາກໍຖ້າເຂົາເຈົ້າມ້າງແລ້ວກ່ອນພີ່ນ້ອງ ຈັກໜ້ອຍຈັ່ງຊິຂຶ້ນໄປ ຂຶ້ນໄປຫຼາຍຄົນກໍກຣີດກັນ ອັນຕະລາຍ ມ້າງເຮືອນ ຄຳບໍ່ລະວັງ. ຕີອອກຊະບາດນີ້. ເຮົາກໍຖ້າຂົນໄມ້ເລັກໆນ້ອຍໆ ແລ້ວເຮົາກໍຖ້າໃຫ້ຊຽນເຂົາເຈົ້າມ້າງລົງ. ຄັນເຮົາມ້າງຢ້ານມັນຜິດແຜນໂພດ. ໂອ້ຍ ຄຸ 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 ຄຸເຫິມມັນນີ້ບໍ? ກ່ອນພຸດເລີຍ. ສະແລງມັນບໍ່ແຮງດອກ ມັນໄດ້ແຕ່ງັດຫັ້ນນະ. ຄ່ອຍໄດ໋ ເພື່ອມ້າງແລ້ວນີ້ ເອົາໄປເຮັດໃໝ່ນີ້ ເຮົາຍັງຊື້ຫຼາຍເສັ້ນຢູ່. ຮະ? ຫ້ວຍ ໄຟໄໝ້ຫວດເຂົ້າ ໄຟປານນີ້ ໄອ້ອຸ່ນໄປເບິ່ງດູ. ແມ່ນໄຟໄໝ້ຫວດເຂົ້າເມຍເຈົ້າບໍ່? ຖາມເລີຍເດີອຸ່ນເດີ. ທ່ານຜູ້ຊົມ ມ້າງແລ້ວຊິອອກໄປຢູ່ນາບໍ່ແມ່ເຖົ້າ? ເອີ ຊິໄປຢູ່ນາພີ່ນ້ອງ ໄປຢູ່ນຳລູກນຳຫຼານຊະກ່ອນເດີພີ່ນ້ອງເອີຍ. ນັ້ນແຫຼະ ຍ້າຍອອກໄປໂລດເນາະພີ່ນ້ອງ ຢູ່ບ້ານກໍຢູ່ຜູ້ດຽວ. ເປັນນັ້ນເປັນນີ້ມາພັດບໍ່ມີໃຜເຫັນເດ້ ຢູ່ຊອກຫຼີບໝູ່. ເພາະເຮືອນອັນນີ້ ເຮືອນຕິດກັນນີ້ກໍບໍ່ມີໃຜ ເຂົາເຈົ້າບໍ່ຢູ່ເຮືອນຊ້ຳພີ່ນ້ອງ. ແລ້ວກໍເຮືອນຕິດກັນນີ້ກໍເຂົາເຈົ້າຢູ່ກຸງເທບພຸ້ນ ບໍ່ໄດ້ມີໃຜຢູ່ເດ້ ຕິດກັບແມ່ເຖົ້າລີນີ້ ມີແຕ່ລາວຢູ່ຜູ້ດຽວເລີຍແທ້ ນອກຈາກເຮືອນພຸ້ນຫ່າງລົງໄປພຸ້ນ. ອອກໄປຢູ່ນຳຊີມອນພອນໄຊເນາະ. ນີ້ແຫຼະພີ່ນ້ອງ ມ້າງເຮັດໃໝ່ ມ້າງເຮັດໃໝ່ພີ່ນ້ອງເອີຍ. ຊິເອົາໄປຈອດໃສແມ່ເຖົ້າ? ຮະ? ເອົາໄປເຮັດບ່ອນໃດ? ຈັກແລ້ວ ເຮົາກໍບໍ່ຈັກ. ເຂົາເຮັດບ່ອນໃດກໍຢູ່ບໍ? ເຂົາເຮັດບ່ອນໃດກໍຢູ່. ໃຄດອກເດີນກວ້າງຢູ່ພຸ້ນກະບໍ່ອຶດບ່ອນເຮັດ. ຫຼືໄປຕໍ່ໃສ່ຖຽງຊີມອນບໍ? ຊີມອນ. ເອີ ຄັນໄປປຸກຢູ່ລ່າງ ຊີມອນ ຄັນໃຊ້ໄປນອນຢູ່ຫັ້ນແຫຼະ ສູນກາງ. ປຸກນ້ອຍ ເພິ່ນເອົາໄປຈາກເຮັດທາງເດ້ ທາງຄົນດຽວ. ທາງລັດກໍສະບາຍ ປຸກແລ້ວເຖິງກາງ. ແຊ່ເຂົາເຂົ້າມານອນບ້ານບໍ? ເຂົາກໍເຂົ້າມານອນຫ້ອງຢູ່ເດ້. ຈັກວ່າຫາຜູ້ສາວມານອນຫຼິ້ນເທົ່ານີ້ມາຈັກ ຫາເຮັດເດີພອນໄຊ. ເຂົ້າບ້ານຜູ້ສາວນອນເຕັມ ເພິ່ນຕື່ນໄດ້. ເອີ ມາເອົາມາປຸກ ຜົມນອນຫຼິ້ນກັບຜູ້ສາວເວນອີກແລ້ວ ໄດ້ລູກໄດ້ເມຍ. ໄປແມ່ ທີມງານອັນໂທລະສັບໃໝ່ນະ. ຢ່າເພີ່ມໃຫ້ເອົາດອກ ເຂົາຈະເອົາ ຢ່າເພີ່ມເອົາໄວ້ຫຼາຍ. ບ່າວພອນໄຊກໍອົກຫັກ ອົກຫັກສ່ຳໜຸ່ມ ເພາະມີແຕ່ອົກຫັກສ່ຳເຖົ້າ. ຈັກປີແມ່ເຖົ້າ ຈັ່ງໃຫ້ມັນເອົາເມຍ? ເອົາຫຼາຍປີພຸ້ນແຫຼະ. ຈັກປີ? ປີນີ້ກໍແນວມັນວິດນະ. ວິດແລ້ວເດ້ ອົກຫັກແລ້ວ. ບໍ່ໃຫ້ ມັກແຫຼະ ວ່າແລ້ວ ມັກດຳນາ ອົກຫັກແລ້ວເດ້ ແມ່ນວິດແລ້ວປີນີ້ ຄັນບໍ່ປີໜ້າ ບ້ານມຶງໄດ້ສາມເມຍແລ້ວ. ໂອ້ຍ ຢ່າເວົ້ານຳຜູ້ສາວນະ ມັນບໍ່ມີ ທຸກຍາກ ພີ່ນ້ອງເອີຍ ຊິຫາເງິນຊິແຕ່ງໃຫ້ລູກໃຫ້ຫຼານ ຈັກ 30 ປາຍຈັ່ງເອົາເມຍ 30 ປາຍ 30 ເອົາໄດ້ປານເຖົ້າແລ້ວ ເຂົາບໍ່ເອົາໄດ້ ຮູ້ຈັກຊະກ່ອນ ຍັງບໍ່ໄດ້ເຖົ້າຈັ່ງເອົາ ເອົາແຕ່ດຽວນີ້ແລ້ວ. ບໍ່ ຜູ້ຊາຍມັນບໍ່ໄດ້ເຖົ້າໃດ 30 ຖື ຄັນຫຼັກ 30 ນີ້ຍັງເປັນບ່າວໃຫຍ່ເດ້ ຍັງເປັນບ່າວເດ້ ບໍ່ຄືຜູ້ຍິງເດ້ ຊິໄດ້ເດ້ ເຮົາບໍ່ໄດ້ມີມົດລູກເນາະ ກະອີ່ຫຼີແຫຼະເນາະແມ່ເຖົ້າ ບໍ່ເຫັນມັນ ເຂົາເອົາເມຍ 40 50 ປີ ໄດ້ເມຍ 17 18 ເນາະ 20 ປີ. ເຫັນບໍ່ ອີຕາຍນະ ຂະດອງແພງແທ້ໆ ຈັກຄຳຈັກຫຍັງ. ວ້າຍ ດຽວເອົາຄ່າດອງແພງແດ່ເດີແມ່ເຖົ້າເອີຍ ຊອງກະບາດໜຶ່ງເກືອບແສນແລ້ວ. ເຮົາໄດ້ຍິນເຂົາເວົ້າຄືອີຕາຍເມື່ອວານ ປ້າ ຄຳນີ້ບໍ່ເອົາ. ຄຳໄປຄຳມານີ້ແລ້ວນັ້ນ. ປາມ ໄປຫາຄົນໃໝ່ຊ່ວຍເຂົາເຈົ້າເຮົາ. ຍ່າງຄືໄປ ຍ່າງຄືຄັນໄດຫັກ. ເບິ່ງຄັນໄດແມ່ເຖົ້າລີພີ່ນ້ອງ ລາວຂຶ້ນຢູ່ຄູ່ມື້ ພອນໄຊກໍບໍ່ມາເຮັດໃຫ້ລາວເບິ່ງແດ່ນະ. ຢ່າຢ້ານຕິລະ ມັນຊິຫັກແຮງຢາກ. ພີ່ນ້ອງເບິ່ງແດ່ ປາແມ່ເຖົ້າຢູ່ເຮືອນມັນຊິຫຼຸດນະນີ້. ມາເບິ່ງພີ່ນ້ອງ. ມາເບິ່ງຊ່າງເຮົາ ມີພໍ່ເຖົ້າເລີ ແລ້ວກໍມີສ່ຽວລາວ ສາມຄົນພີ່ນ້ອງມາຊ່ອຍ ບໍ່ຍາກເລີຍບາດນີ້ ມັນເປັນເຈົ້າງານ. ໄມ້ອັນນີ້ກໍມັນຍັງດີຢູ່ ມັນຫັກອັນນີ້ ທີ່ວ່າມັນເປັນຂາວ ມັນຊິຫັກ ອັນນີ້ຍັງເຮັດໃໝ່ໄດ້ຢູ່ ຂໍ້ສອງ ຂໍ້ສອງສີ່ໜ່ວຍ ບໍ່ໄດ້ຊື້ ເຂົ້າໜ້ອຍດຽວໜຶ່ງ. ໄປດຽວເຮັດລູກນ້ອງລົດປັ່ນກໍແລ່ນມາໄດ້ເລີຍເນາະ ຝົນຕົກ ຝົນຕົກລົງໄປ. ເຮົາເບິ່ງແລ້ວບັກໃຫຍ່ເນາະ ເສົາຈັກຕົ້ນ ສອງ ສີ່ ຫົກ ແປດ 10 12 14 16 ຕົ້ນ. ໂອ້ຍ ອັນນີ້ກັ້ນຫ້ອງນີ້ໄດ້ຫຼາຍຫ້ອງ ສີ່ຫ້ອງ ໃຫຍ່ແຮງເນາະ ໄດ້ຢູ່ສີ່ຫ້ອງ ກັ້ນຫ້ອງເນາະ. ດັນອອກໄປໃນນີ້ໂລດ ງັດອອກໄປເລີຍ. ມັນດອກນ້ອຍ ຮະ ມັນດອກນ້ອຍຢູ່ ມັນຢູ່ຂ້າງນີ້. ຖ້າມັນຕົງເລີຍ. ເຈົ້າເອົາອອກທີລະຂ້າງພີ່ນ້ອງ ເອົາຂ້າງນີ້ອອກກ່ອນ ແລ້ວກໍຄ່ອຍເອົາຂ້າງພີ້. ຍ່າງຕະປູນີ້ແຫຼະ ຊ້ອນແລ້ວກໍໄປຂາຍ. ໄດ້ຫຼາຍໂລເຕີບເດ້ນີ້ເນາະ. ກຳໄລແຕ່ ມາເບິ່ງນີ້ພີ່ນ້ອງ ເຮົາຊິພາເບິ່ງ ໂອ້ຍ ຫົວໜ້າເຮົາລົງບໍ່ໄດ້ເດ້. ທາງໜ້າ ເດ້ ອັນນີ້ກະດີຢູ່ເນາະ ເຮົາໄປເຮັດໃໝ່ ມາແລ້ວກໍໄປເຮັດໃໝ່ ແປ້ນເປີ້ນມັນກໍຍັງດີຢູ່ພີ່ນ້ອງນີ້ ເສົາເສີວກໍຍັງດີເນາະ ປວກບໍ່ໄດ້ກິນ ເສົາໄມ້ສະໄໝກ່ອນນີ້ດີເດ້ ຍາກພີ່ນ້ອງ ມັນເປັນແກ່ນ ສ່ວນຫຼາຍປວກບໍ່ຄ່ອຍກິນ ສ່ວນຫຼາຍມັນຊິກິນແຕ່ພວກນີ້ລະ ຊິຍົວຂໍ້ສອງນີ້ກັບຂາວສ່ວນຫຼາຍ. ອັນນີ້ເຊັ່ນ ໄມ້ເຊັ່ນເຂົາເອີ້ນ ເຊັ່ນຕອກພາແມ່ເຮ້ຍ ພາແມ່ເຮ້ຍລາວກໍມ້າງຖິ້ມແລ້ວນີ້ ຄືຊິໄດ້ຊື້ໃໝ່ນີ້ແຫຼະ ຕົວແອ້ມ ມັນໝຸ່ນຫຼາຍປີແລ້ວພີ່ນ້ອງ ຊິໄດ້ຊື້ຕື່ມຢູ່ ມັນເຮັດ ແຕ່ວ່າສັງກະສີລາວກໍຍັງດີຢູ່ ນີ້ມາເຮັດໃໝ່ໄດ້ເນາະ ສັງກະສີລຸ້ນເກົ່ານີ້ດີເນາະ ແຕ່ຊຸມື້ນີ້ມັນບາງລົງກວ່າເກົ່າ. ມັນໃຊ້ເຮັດຄອນຕີນະ. ແຮງ ງຮ່ວມໃຈກັນພີ່ນ້ອງ. ຢ່າງັດບັນໄດອອກໄດ໋ ກໍດຽວຊິງັດບັນໄດອອກ. ນີ້ແຫຼະພີ່ນ້ອງເນາະ ລໍຕິດຕາມວ່າຊິແລ້ວບໍ່ຊ່ວງມື້ນີ້ເນາະ ກວ່າຊິຮອດທ່ຽງນີ້ກໍຄືຊິໄດ້ຫຼາຍແຜ່ນຢູ່ເນາະມ້າງ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ ພໍ້ກັນຄລິບໜ້າພີ່ນ້ອງ ໄປແລ້ວ ສະບາຍດີ.